တရရပဲစီအမှုစင်းစီတကရလေးတဲ့မြတ်ချင်းနစ်စလပလကူရဲ့တရုတ်ချွတ်ချာခါချေတကရကေတဟိဒွေကီကူတရုတ်ချွတ်စတဲ့ဟိနမှာကနဝတီတမ်ပလမဘုဒ္ဓဆိုဟာနာကရလင်ငုတလာနပကရနာဖရိတ်ကီကူမူပြေဗျခါလေးနမှာတတတွတ်တည့်ငေဟီရောမြတ်ကလေးစတဲ့ဟိဂျော်နီအဲလာမီပော့ဟီလေမူပြေဖီဂျီအက်ဖ်ဟိနီဒီဖရူဆိုဗီမလောဂျီခူတော်ခါရှိတစစ်တခဲနလောကူနမမြာကလေးတရရမအပါကလီပရန်နီရှိတဘူတာစင်းနီကဆင်ငင်းနီဒူတပ်ပချာတော့ကလေးစားရင်ညဘဲနော့ကူဖရဲဆရာနာဟိဖူဖျာဖူတဲမွေးနာတတတွတ်တည့်နာဖရဲဟိနီနာဦးရှစ်တာနာဖရဲပချာတော့ကလေးမတ်တဖရဲအရဲကြာရေဟိဆူဟာလနေပေပါကယနာဖရိတ်ကီကူမူပြေဗျခါလေးနမတတတွတ်တည့်ငေဟီရောမြာကလစ်စတဟိဂျော်နီအဲလာမီပော့ဟီလေမူပြေဖီဂျီအက်ဖ်ဟိနီဒူဒူမူပြေဗီမအခါလေးဒူမြာကလစ်စော့ပလော့ဟာနီဂလီခါရှစ်တဗီတဗာနမဖရဲပွတ်ချာတိုစီရီဟာနခဲဘဲတောငေနာချီဖူကီဖူရီကာဘဲနီဒခါလေးလေတောငေနမဂျော်နီအဲလာဒူမီပော့ဟီလေစတဟိနာဖရဲမူပြေဖီဂျီအက်ဖ်ဖရဲပိုတီတာလနီတဲရီဖရဲဂျာကူဒဖရဲဟဲလနီဖောနာဖရဲရကွက်ထဲမှာရောတဆွဲထားတာရှိတယ်ကျဒီမူပြဲဆိုရင်ဒီခက်ခွန်နေဆင်းလာမယ်ဆိုရင်တော့တာမကြီးရဲ့ညာဖက်မှာဆိုလူကြီးရတော့အဲတိတ်ရှိတော့တာမကြီးရဲ့ပက်ဖက်မှာပဲရှိရပါတော့ဒီညာဖက်မှာဆိုသူတချို့ကကေပေါ်ဝရောတဆွဲထားတာရှိပါတော့သူတချာထားတဲ့ဒီတဝိုင်မှာလည်းဒီကျွန်တော်တို့တော်လည်းတတားတွေကပြီလို့မရအောင်အဲ့ဒါသူနေမရတဲစတဲပါနမောချုတမိုနီဒူရောမိုပြေဗီခုံညာရှက်ခဲနမတဲစတဲပေါချုံနောပါတိုနာဦးစခေဆျားဖွနမဦးဟဟနီလဲလဟဆင်ငင်းနီဒူမိုပြေဗီမနမကျော်နီဒူမီပော့ဟီလက်စတဟီအထေတိုညာကလေးတားစတဟီစော့ပလဟာနီလော်ကလေးခါလေးခေါ်ခ ्याने ရောဖရောခါလေးဖို့ရိုအနီစတဟီကာဘူနီပါဒဲဟီဖျာနာတိုဟဲလနီဒူတယ်လိုဘဲနီယနာမှာဖရောခါလေးဖူတကူတဟေကာနေဒဒေါ်ကွေနာရောကပ်ရှင်နီတမတ်တီတဲဖူယုတ်တူရောဥပတိဖူဖရဆင်ငင်းနီဖူရဲ့ကျွန်တော်တို့နည်းနည်းပဲပြနေရတယ်လေတချို့ကြတော့ပစ္စည်းပြယူတာထင်းနေအကြကြီးပြမနေရဲ့ဘူးအကြကြီးနေဖို့ဆိုရင်ပြန်ရေးစစ်တပ်တွေကတွေးဖားတယ်ရောအဲကြောင့်မို့ခုံညာရင်မှာရှက်ခဲတဲ့ဣရာဟာနီဟိခုကလနာလျာရောစစ်တီမီဖူရခွာခါနရောဒေမိုဘီဗီခုဖျောင်းရကထော်ဟာမာနီပါဖျောခါလေးဖူစစ်တီဟဲနမှာအူဟယာဖရနာတဲဘဲရောခိဆက်ရှိဖူအနာဖရဲအချေတို့ဖရကရပိုင်းနတ်တဆပါခါလေးရောအနေစစ်တီဟဲနမှာဒေနာခုံညာခဲကဘူနီဒခါလေးလီတိုနာဖရဲဖရူဆိုဗီမလောဂျီခုတော်ခါရှိတစစ်တခဲနလောကူနမှာညာကလေးတိုင်ရမအပါကလီဖရန်နီရှိတဘူတာစင်းနီကဆက်ငင်းနီဒူစက်တိန်ဘာလ80နာ80ခဲတဲ့ဖရူဆိုဗီလော့ဂျီခူဒေါ်ခါ80ဗီတဗာနမညာကလီတာနာကယလီခါလေးကိုတကယ်ပရောဂျက်ကလစီတစစ်တခဲနလိုချူနေတဲ့ရောညာကလီတကယ်တိုင်ရမှုအပါကလီခူပကျဲနီရှိတဖူစီနီကြတဲ့သူရတဆတဲ့ပါနမဖြစ်ဖင်းနီကြညာကလီဆူလူစညာအိုနီရှိတဖူကယလီကလီကလိုကလီဒူခူပူမူဂျီဘိုနိုင်ဟဲလနီဖူရဲ့အချာတဖဖွေနဲ့ပါမလေးဘာဖြစ်လဲတေးရတဲ့ပစ္စည်းကကိုရေတင်းကြီးတဲ့မဟုတ်ပုံစံဖြစ်နေတယ်။ခေတ်ကစားတတ်ပါလားပါပေါ့။ဒါပေမဲ့ဒီမှာဖြစ်တဲ့ကကအဲဒါလော့ကင်းကိုဖြစ်တဲ့ကစီချောင်းကဒီကလန်ကစင်လေးအခုစင်လေးကဒီလိုချင်တုန်းတော့လည်းသူဒီဘကိုရှိတဲ့ညကြီးတဲ့ဆက်လက်ဆက်ပြဆုံးလာဆုံးတော့တယ်နော်။နောက်ပြီးမှတည့်ရဲ့ဒီရှင်းနေနေမှာခင်ဗျာဒီမတူရှိရအောင်နာမှာရတုံးနေတဲ့သူကမရှိနိုင်နေလေမျက်ပြည့်ရှိရမှာပါ။ကစားစီမင်းမင်းတက်စီတယ်လေရတပေးတာကာဘီအောဂတ်စ်လက်ခဲနပါဒီမော့ဆိုဖရူဆိုကလက်တူတဘိုလောနာမှာညာကလီတာနာကရလီခါလေးကူတကယ်ကလီတာစစ်တဟိတစစ်တခဲနလို့ချုံနေတူရောညာကလီတကေအရှုတာပြင်းနေကဖရောခါလေးဖူဟီဖျာနမှာအိုဒူစက်ငင်းနေဖောနာဖဲဖရေဖရီနော AWY တခုမှုပြအပါညစ်စဲညွှရှင်လို့ရေကရလီကေကလီပိုဗီကေ SP ပလော့တစ်ကလီတာစစ်တဟိပူချုံနေကစက်ငင်းနေတူနိဘေအိုတယ်ရီနာဖရေဖရီနိုအေတက်ခုမှုပြေတော့ဘီဆက်တိုင်ပါလဲ80မိုဟိဆမခဲရဒီမော့ဆိုဗီပနရကေနခီအက်စပီပရောဂျက်ကလီတာစီကျလူထစ်ဂျီယိုနီရောတနော့အေနေဝရာနာယာဘလီခရီတက်ခုပါ
ညဉ့်ညွှင်လရင်နပုနိကရုစင်ငင်းဒီကရလီကီကလီမာဘို KSP ဝနောက်ထက်ဖရေဖရီနိုယင်းဒီတခုမူပြေးရင်မတစ်ကြွဟာနေဒီအမှုရာဒေညောင်ပိကလီဘောဗျာခါလီနာဖရဟင်းဒီဖရေဘတ်ချာတိုကလီပဒရီဟာနီဟေခူခါလီဒီအဘေဆေနာ KSP ပလိုယင်းမမေတာတနီတခုမူပြေးရင်နာတစ်စင်ငေတာနီဟေတာနီဖူရဲ့အချို့တို့ချီပူကေဖူပရောဂျက်ကဟာနီအပလေကူရဖြစ်ဟာနီတခုမူပြေးတို့အငဲ့တကယ်ပရောဂျက်ကလေးချစ်ကြုံနေတူဖော်နာဖရင်ဖူဆိုဗီဘဲနဲတက်ဖြူကောလက်ကဖာနာတဆပါခါလဲနမတလက်ဆက်ခွာခါနာရောချူချာအဲလာတခုဆဲအော်ချဲလိုဘဲနဲတက်ခုတဲ့တိဖဲဖဲပြပဲဆဲဟဲလနီဒူတက်ဖြူကောလက်ကဖာနာတဆပါခါလဲနမတလက်ဆက်ခွာခါနာရောတခုဆဲအော်နီလောအမနီယိုချာနီဖူရေရောခုံညာကလက်ကူနမပကျဲဖူတဟေနာဒူဟောစီတဟေပါဖဲကဖာနာတဆပါခါလဲစီတဟေနမချူချာအဲနီလာဆက်ငယ်ဝနီဒူကရဖာယာနာတဆပါခါလဲဖဲမတဖဲဝနာဖဲဘဝကိုညာငါချာမှာဒီကိုတဲ့တခုစအော်ဖေလို့ပြည့်ပြည့်ကြောရပချက်ချက်ဒူဒူမေလို့ပြည့်ကြောရကိုညာဒီနွေဒီနွေအတွေးဘောအမေတော့မေအမေရောနေတော့ရခဲနေတော့အထဘတဲ့ပရမေကြောနော်တခုစအော်ဖေခေရပြီးဒီဘဝငါချာပဲကိုမဟဲမီလို့ဘောတဲ့စစ်စစ်ခွန်ရခဲတက်ဖြူကုံလေကဖာနာတဆပါခါလေးနမဆက်လျာကူဖရနာကဲဆွီဟီဒေဆော့ချဘူပြင်းရနဖရတော့တခုတက်တဲ့နမလောဘာနာတိုဆိုင်ငင်းဖူရဲ့ဖရူဆိုဗီဘဲနရကေတက်ဖြူကုံလေကဖာနာတဆပါခါလေးနမခီဖြောက်ကတဇဲလတ်ဖူနာအဖရပဲပြပဲဆဲလောပရီဘောချီလူနမအူလူဆုတရဲလနဖရတပ်ပချာတိုကလေးစားရင်နိဘဲနော့ကူဖရဲဆရာနာဟိဖူဖြာဖူတဲမူရင်နာတတတူတတီယနာဖရဲဟိနီနာဥရှစ်တာနာဖရဲပချာတိုကလေးမတ်တဖရဲအရေကြရဲဟိဆူရလနိပိပနာဥရှစ်တာနာဖရဲပချာတိုကလေးမဇူဝနာနမအမားဒီဦးနိဒခါလေးဒီကရကီစရီတိုဗီယနာဖရဲဇူဝနာအနမဒွေကလေးဟဖြစ်ဖီဟိစီပူတောခဲတပ်ပချာတိုနမအမားဒီတေစင်ငိတိုစတ်ချာကနာကလီဟောဖိဖိကထစီပရိုထရခိနိရိနနိရှိတနာနမတလွချောင်းနိဖရဆက်ဖူယေနာနောအီဟာနိစီလုစိညာဒဖရလခုဖူယေထဒခေနမချေကေကုဖူစတဟေပုဟာနိစီလုစိညာခဲတရတပချာတိုဟေနမအနိဟဘေဟာကဒနဖရနိရိနနိရှိတနာအတုံပါလက်ခဲနမတပချာတိုယေဟာနတဒုဒစရီဒောဗီမိုင်းလုဒောကူယေနခောခါအုညာကထောဟာနိဒစရီဒောဗီဇောဝနာယေနမတဆတဲပေါအချိုနေယေမြတ်ချစ်ရှိတဘေဟာနောကဒုဖွာနာဖရဒေခေနမဇောဝနာယေဂျာတောက်ကြဟောနာတပစရစညာရောစကောခေစီယေနဟောအဲဒီလိုအာနာရေတိုင်းမမလည်းမသိဒီလိုစေဆိုလာတခိုင်းမကြုတ်ဘူးဗောနောဒါမဲ့အခုပထမကိုကိုနေနဲ့ပထမအစားဖြစ်လာတာတော့ပြီးတော့ဗျံလဲကြောက်ရဲခါလေးတော့ကိုကစိတ်ရည်တင်တန်းလေးပါဖွင့်ပြီးကိုပါတော့တဲလိုက်ရတော့တော့တော့ခက်ခဲလာဘောနော်တခါတလေစစ်သားရတာတခြားစဉ်းစားကြည့်လိုက်ရဘောနော်ဇူဝါနာရင်မှာခုံရခက်ဖြစ်ရနေကြတဲ့တရားခုရကရလီထဲလိုမြင့်တကယ်ကလေးတားခိအန်ဒီအက်အမနီတပုထီတာလနီတယ်ရီနာတဖြစ်ရဂျိုနီကမာတီစစ်တဟီယနာဖရဲပိချာနိကလတဆူတောခဲကေရုကဂျူနီလာကလနမရာဒဂုဖရဖူဖရခုတဟေနာဖရရောလလောကာလလောဟာကဒူဘီပအားလိုချေလိုစီတဟေနာဖရရောအေအငိနမအပြားဆောင်နိလာပလေကူအချိုနိဒူဒဲရုဆူတပါနိတိုတဟေနာဖရငီနီရောဟိဆူလနိပေဖွာနာဖရတဲတဟေယနမဆူတပါချာတိုခွာခနာရောအခုဆူကလဖူတဟေနမအညကထောဟာဆာလုနာပနာဗျာစီတဟေဖူယနာဖရရောမေချိုခေဟိုင်းငေမာနိဖရလူဖွာနာဖရဟဲလနိဒူဝမ်းတာလေအဲ့လိုတန်းသူဆက်ဆံပြီးတော့အာခွဲမှုဆိုလဲကို့အဖေလိုပဲကို့ဆက်ဆံလဲအဲခွဲမှုရာလဲကို့တာသူကြီးလိုပဲဆက်ဆံပေးတဲ့ဒီညီကူတွေခါကြတော့လဲအဲ့လိုခွဲခြားဆက်ဆံတာရင်ဖြီးကြတော့ဘယ်ရလဲချစ်လဲသူတို့ဇူဝနာအုံညကထောဟာနေတယ်ကလေးခါလေးနမဖဲမော်တဟေအငီဟေရောတချို့မီကျိုနေတူတူဖူးရင်နမအူနာတို့မနာရောတဲမီချီမီတူတဲမီဆက်ရှင်နေဖဲမော်စစ်တဟေရင်နမတဲမီတာတူနီပေတဲကြတာကိုဖူးရင်နမဥကဒူဖဲတက်ခွဲမှုဝိဇောဟေလနီဖွာနာဖဲရေးကြီးမော်နော်ဘူးတူပဲဖြစ်ဖြစ်ညရှိတရားဝဲဖြစ်ဖြစ်နော်ရေဘော်တရားဝဲဖြစ်ဖြစ်ပါနော်ဒီမျိုးခွက်ချက်ဆက်ဆံတာတို့နော်ကြီးခိုက်စော်ကားတာတို့ဆိုရင်နော်ရေးကြီးဟိုစီကံထောက်ထားပါခွဲရနေ
ลีพูวิพิวนายอนามามากระดือสุวรรณาเลียคูซิวตะแพรนะแพรเอลิโอยากระทอหานี่ดือเลียคาเลียอนามาสยานาเลนาฮิพูพยาพูอุญากระทอหาแพรพวนาแพรโรสเซลยาเคียงเงแพรลูพูเยเฮเลนี่ดือมีพูเยขอคะอีดอกกูดือเตดินิลูเตมูเตรยาตะเฮนมาเอซีแพรกูนี่เบกูดือแพรเฮเลนี่พูเยนาแพรสยานาฮิพูพยาพูเตเมโมนิลุพุเยขวาคานะรอดิโซนาชาเตซาดะงีเยนะมาเพรมอเยเอจุบุนาอสีโตกลีพูวิพโยนายเฮเลนิพุเยเมพุเยขวาคานะรอกลีมือซูวานายเยนะมาดิเอโอนิเคลียคาลีเยนะมาเออังเยตะตะจุตะจิโอเพรตะเนโอนิพุเยมะนารอตะตะเนตะกะลยานิเคซาเซพุนะมาโอเคซาดูเพรยอจาลีเลชินะถั่วฉินะเฉยมิวะเนาะถั่ววาระเฉยมิวว่าแต่แต่ไล่ฉันได้เฉยเลยสิเลยถ้าสมมติมันเลี้ยงมูโน่เชี่ยยังตะกุกุพี่ยังยีจาวพี่ยังตุ๊กขายังยาวเลยวะเนาะไล่เนี่ยเป็นเฉยมูโน่ตัวตัวตัวไล่ละไอ้มูเฉยมูโน่สอยังอันเนี่ยเลี้ยงมือสิทีจูเซโร่กิสิฉันนี่ก็เดซ่าแต่ปาร์ดเงี้ยนะมาตุ๊กบ้ามูนี่เป๊กเกอร์แกกลัวจะเสียเย่ก็ยาลีเพรมอปล้อมมูอดุยมูนี่มอพรีมยาให้เลยนี่พูเย่มิดมีเดียวกับหัวมิดมีพิชิตปอมาอุ้มจีเบเน่ดีแล้วตุยเช่นเลยตุเซวิซาเดอแต่พิซายามาเลตุตีเดหัวบ่อนอแต่แกตุยัดดีเช่ไต่ตุตัวนี้เดโซลูชันอโอหัวบ่อกาตาเซียไปพิซายามาลูเบเน่ตุลำคุยปีรามิวริพิชิตเนื้อด้วยจวนาเลี้ยงยากระท้อนในเกลียคาเล่นมาแพรมอแพรคูองยากระท้อนฮาร์เตอร์แพรลูถือว่าอีพุยพูอูนี้ที่สวีเคนมาเมจูเคฮางินี่เปลูนะอีอูฮาร์เตอร์แพรลูพุยนาแพรมอคีเคให้นมาองยาตวาฮานี่ลูรอให้ไปให้เชื่อฮานี่ลูพุยมาอุกดือแพรให้เลยนี่ดืออเบเซนาแต่เปิดชาตัวแกลโลเบนิกเกอร์ซิมูสิเดเฮเดชิโอเมจูนิซินาแต่เมมาเตนิแต่โปเทตาเลยนาอูซิมูแต่เพศแต่เมสิเดเฮนามาโซวานาให้ตัวแพมอเดอร์รูสิเดเฮนามาปานเอแอลากระดูเนอแพร่แต่เบลเกอร์นี่แกฮอบจะดูเลยฮานี่แต่แต่แกซินาบีฮอบเราเป็นแพ้เจอปอมยาสึกกับแพ้แต่แต่แกสิเดเฮลอบลิแต่โมเบซิ